ܦܪܓܘܢܐ ܪܚܝܡܐ، ܦܨܝܚܘܬܗ ܪܒܬܐ ܐܠܝܢܐ ܕܢܦܩ ܠܢ ܟܬܘܒܐ ܚܕܬܐ ܐܘ ܟܝܬ ܠܟܣܝܟܘܢ ܝܚܝܕܝܐ ܒܘ ܠܫܢܐ ܣܘܪܝܝܐ. ܫܡܐ ܕܘ ܠܟܣܝܟܘܢ ܩܠܝܕܐ ܕܠܫܢܐ ܐܘ ܒܘ ܐܢܓܠܝܫܝܐ Key of Language. ܒܕܪܐ ܠܐ ܢܦܩ ܠܢ ܠܟܣܝܟܘܢ ܒܘ ܕܡܝܢܐ، ܫܦܝܚܐ ܘܡܘܬܪܢܐ ܠܘ ܠܫܢܝܕܢ ܐܘ ܣܘܪܝܝܐ. ܐܠܐ ܐܘܥܕܐ ܗܘܝ ܠܢ ܓܕܐ ܪܒܐ ܕܢܦܩ ܠܗ ܠܝ ܥܕܬܐ ܣܘܪܝܝܬܐ ܒܘ ܕܪܢܐ ܐܘ ܥܣܩܐ ܟܬܘܒܐ ܡܟܬܒ ܙܒܢܝܐ ܘܝܚܝܕܝܐ. ܕܪܐ ܒܕܪܐ ܢܛܪ ܗܘܐ ܐܘ ܩܠܝܪܘܣ ܐܒܗܝܐ ܘܐܘ ܥܡܐ ܣܘܪܝܝܐ ܠܬܪܡܝܬܐ ܗܘܟܐ ܕܟܒܐ ܣܒܪܐ ܠܘ ܠܫܢܐ ܣܘܪܝܝܐ. ܟܝܒܢ ܕܡܝܢܐ ܐܘ ܪܢܝܐ ܗܘܝ ܘܪܩܐ ܘܐܘ ܚܘܠܡܐ ܗܘܝ ܚܝܐ. ܒܬܪ 16 ܫܢ̈ܐ ܕܬܥܒܐ ܘܦܘܠܚܢܐ ܪܒܐ ܘܒܘܚܪ̈ܢܐ ܝܪ̈ܝܟܐ ܒܠܠܝܐ ܘܒܝܡܡܐ ܒܐܝܕܬ̈ܐ ܕܪܒܢ ܕܝܪܝܐ ܝܩܝܢ ܒܝܥܩܘܒ، ܪܝܫ ܕܝܪܐ ܕܡܪ ܐܘܓܝܢ ܒܛܘܪ ܥܒܕܝܢ، ܐܘ ܠܟܣܝܟܘܢ ܢܦܩ ܘܛܦܝܚ ܠܘ ܥܡܐ ܣܘܪܝܝܐ ܒܒܪܝܬܐ ܟܠܗ. ܒܫܢܬܐ ܕ2000 ܡܫܪܐ ܠܗ ܒܩܝܠܝܬܐ ܦܛܪܝܪܟܝܬܐ ܚܕܝܠܘܦܐ ܐܦܪܝܡܝܐ ܬܚܬ ܐܝ ܡܕܒܪܢܘܬܐ ܕܬܠܝܬܝ ܛܘܒܐ ܡܪܢ ܡܪܝ ܐܓܢܛܝܘܣ ܙܟܝ ܩܕܡܝܐ، ܘܒܫܢܬܐ ܕ2016 ܡܟܡܐ ܠܗ ܒܡܥܪ̈ܐ ܥܡܘܩ̈ܐ ܒܛܘܪ ܥܒܕܝܢ ܚܕ ܕܝܪܝܐ ܐܘܓܝܢܝܐ. ܚܕ ܕܦܬܝܚܝ ܐܬܪܥܐ ܕܡܪ ܐܘܓܝܢ ܒܘ ܩܠܝܕܐ ܐܘܓܝܢܝܐ ܒܫܢܬܐ ܕ2009، ܗܘܟܐ ܐܥܡܣܬܐ ܦܬܚܝܢܐ ܐܘ ܬܪܥܐ ܕܝ ܝܘܪܬܘܬܐ ܘܕܘ ܠܫܢܝܕܢ ܐܘ ܣܘܪܝܝܐ ܒܘ ܩܠܝܕܢܐ ܐܘ ܐܘܓܝܢܝܐ. ܒܘ ܫܘܪܝܐ ܕܘ ܠܟܣܝܟܘܢ ܟܡܩܕܡ ܡܡܪܐ ܚܓܢܝܐ ܥܠ ܐܝ ܡܪܓܢܝܬܐ ܕܝ ܥܕܬܝܕܢ ܐܝ ܣܘܪܝܝܬܐ، ܡܪ ܓܪܝܓܘܪܝܘܣ ܝܘܚܢܢ ܐܒܪܗܡ، ܘܟܒܐ ܠܗ ܚܕ ܫܘܟܢܐ ܘܕܘܫܢܐ ܠܘ ܐܝܩܪܐ ܕܝ ܡܥܠܝܘܬܝܕܗ. ܒܬܪ ܐܘ ܩܪܝܐ ܩܕܪ ܩܪܐ ܒ35 ܦܬܬ̈ܐ ܪܘܝܚܬܐ ܐܘ ܦܘܬܚܐ ܕܘ ܟܬܒܐ ܕܟܬܝܒ ܒܫܦܝܠܐ ܐܟܕܝܡܝܐ. ܐܡܝܠܗ ܕܘ ܠܟܣܝܟܘܢ ܦܪܝܣܝ ܒܟܠ ܥܠ 2000 ܦܬܬ̈ܐ ܕܗܒܢܝܬ̈ܐ ܥܡ ܨܘܪ̈ܬܐ ܡܫܚܠܦܬ̈ܐ ܥܠ ܐܘ ܣܘܟܠܐ ܘܥܠ ܐܘ ܫܪܫܐ ܕܟܠܗ ܐܡܝܠܗ ܣܘܪܝܝܬܐ ܡܘ ܫܘܪܝܐ ܗܘܠ ܐܘ ܫܘܠܡܐ. ܩܝܬ ܠܢ ܒܘ ܟܬܒܢܐ ܫܡܥܐ ܚܕܬܐ ܘܢܗܝܪܐ ܘܕܩܕܪ ܢܛܪ ܐܘ ܠܫܢܐ ܘܡܘܠܦ ܠܢ ܒܢ̈ܐ ܘܒܢܬܝܕܢ ܠܫܢܐ ܣܘܪܝܝܐ ܬܪܝܨܐ ܘܫܦܝܐ. ܬܘܟܘ ܝܐ ܡܦܪܓܘܢ̈ܐ ܪܚܝܡ̈ܐ ܘܛܥܘܢ̈ܐ ܘܪ̈ܚܘܡܐ ܕܘ ܠܫܢܝܕܢ ܐܘ ܣܘܪܝܝܐ، ܙܒܢܝܢܐ ܐܘ ܟܬܒܢܐ ܕܟܡܟܡܠ ܐܝ ܣܢܝܩܘܬܝܕܢ ܒܘ ܠܫܢܐ ܘܟܡܫܫܛ ܠܢ ܒܘ ܝܘܠܦܢܐ. ܗܬܘ ܣܬܐ ܙܒܢܘ ܟܬܒܢܐ ܐܘ ܡܟܬܒ ܙܒܢܝܐ ܘܝܚܝܕܝܐ ܕܟܬܝܐ ܩܠܝܕܐ ܕܘ ܠܫܢܐ ܘܒܢܝܘ ܟܐܦܐ ܒܝ ܕܝܪܬܟܘܢ ܕܡܪ ܐܘܓܝܢ ܒܛܘܪ ܥܒܕܝܢ. ܐܢ ܕܪܘܚܡܝܬܘ ܢܦܩܝܬܘ ܡܪܐ ܠܘ ܠܫܢܬܟܘܢ، ܐܘ ܗܘܠܟܘ ܝܐ ܒܘܪܟܬܐ ܒܒܘܬܬܟܘܢ، ܐܘ ܡܕܫܢܝܬܘ ܠܗ ܠܢ ܒܢ̈ܐ ܘܒܢܬܬܟܘܢ، ܐܘ ܡܥܘܢܝܬܘ ܐܝ ܕܝܪܬܟܘܢ، ܗܘܟܐ ܡܘܕܘ ܐܣܘܪ̈ܐ ܬܚܬ ܐܢ ܢܘܡܪ̈ܢܝ. ܐܠܡܢܝܐ، Ercan Erdinç، 00491708208008. ܘܒܐܘܣܛܘܪܝܐ، ܡܠܦܢܐ عيسى Demir، 0043691189852. ܘܒܠܟܝܩܐ، Luke Ataş ܘMurat Özbakar، 00349623498 2. ܘܒܗܘܠܢܕܐ، Yusuf Ünval، 0031620511456. ܘܒܣܘܝܕ، Girgis Ünval، 00 46 76 28 02 999. ܘܒܣܘܝܬܫܪܐ ܒܕܝܪܘ ܕܡܪܝ ܐܘܓܝܢ، 00 41 79 74 200 48. ܐܘ ܒܦܘܬܝܕܢ ܒܘ Facebook ܕܟܬܝܘ ܐܫܡܐ Key of Language. ܬܘܕܝ ܣܓܝ.